ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܩܪܝܡܣܟ، ܐܬܪܐ ܕܪܘܣܝܐ. ܪܒܐ ܒܚܕܝܐ ܝܘܚ ܩܕ ܒܚܙܝܬܘܢ ܘܒܫܡܥܝܬܘܢ ܩܬܢ. ܐܕܝܘܡ ܐܚܢܢ ܓܘ ܒܝܬܘܝܬܐ ܕܒܝܬ ܡܘܫܘܠܘܦ، ܡܝܩܪܐ ܝܘܪܐ ܡܘܫܘܠܘܦ. ܒܗܡܙܡܚ ܡܢ ܓܘܪܬܐ ܕܐܗܐ ܒܝܬܐ، ܡܢ ܝܡܐ ܕܐܗܐ ܒܝܬܐ، ܚܕܐ ܡܝܩܪܬܐ. ܝܗܒܚ ܒܘܩܪܐ ܩܐ ܕܐܗܐ ܡܝܩܪܬܐ، ܓܢܗ ܡܕܥܝܐ ܠܗ، ܘܗܟܝܐ ܒܘܬ ܚܝܘܬܗ ܘܒܘܬ ܪܒܐ ܫܘܠܢ̈ܐ. ܫܠܡܐ ܥܠܘܟܘܢ ܚܠܬܘ. ܒܫܝܢܐ ܥܠܝܢ ܐܬܝܬܘܢ، ܫܠܡܐ ܩܐ ܟܠ ܣܘܪ̈ܝܐ ܕܕܘܢܝܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܩܕ ܐܬܝܬܘܢ. ܗܘܝܬܘܢ ܒܣܝܡ̈ܐ. ܪܒܐ ܒܚܕܝܐ ܝܘܚ ܩܕ ܓܘ ܩܒܘܠܬܘܢ ܩܬܢ. ܐܝ، ܐܚܬܘܢ ܒܚܕܝܐ ܗܘܝܬܘܢ ܒܣܝܡ̈ܐ ܩܕ ܐܬܝܬܘܢ. ܚܠܬܘ، ܡܕܥܝܡܘܢ ܠܗ ܓܢܘܟܘܢ، ܫܡܟܝ، ܫܡ ܒܒܟܝ، ܝܡܟܝ، ܡܢܝ ܝܘܬ، ܡܐܝܟܐ ܝܘܬ؟ ܐܢܐ ܒܪܬ ܣܝܡܘܢ ܒܘܪܟ ܝܘܢ. ܫܡܟܝ؟ ܣܘܣܢ. ܐܢܐ ܒܢܝ ܐܪܙܢ ܝܘܚ، ܒܪܬ ܣܝܡܘܢ ܒܘܪܟ. ܗܘܝܚ ܫܒܥܐ ܝܣܘܪ̈ܐ. ܬܠܬܐ ܐܚܘܢܘ̈ܬܝ، ܐܪܒܥܐ ܚܬܘ̈ܬܝ. ܓܘܪܘܣܐ ܬܪܝ ܚܝܫܢ̈ܐ ܨܠܕܐ، ܬܠܬܐ ܚܝܫܢ̈ܐ ܨܠܕܐ، ܚܕ ܡܢܝܗܝ ܐܬܝܐ، ܬܪܝ ܠܐ ܝܢܐ ܐܬܝܐ. ܚܬܘ̈ܬܝ ܕܐ ܓܘ ܒܬܐ ܓܘܝܪ̈ܐ. ܫܡ ܒܒܟܝ، ܝܡܟܝ؟ ܫܡ ܒܒܝ ܣܝܡܘܢ ܝܠܗ، ܫܡ ܝܡܝ ܕܐ ܣܘܦܝܐ. ܚܠܬܘ ܣܘܣܢ ܒܪ، ܠܐ ܐܡܪܚ ܫܢܬܐ ܕܟܡܐ ܒܪܝܬܐ ܝܘܬ؟ ܫܢܬܐ 25. 25. ܚܪܬܐ ܡܢ ܕܐܢ ܦܠܫܐ ܫܘܪܐ ܠܗ ܫܢܬܐ 41، ܙܥܘܪܬܐ ܒܪܬܐ ܝܘܬ ܗܘܐ. 15 ܫܢ̈ܐ. ܗܐ، ܗܐ، ܗܐ. ܗܝ ܥܕܢܐ ܒܘܬ ܙܥܘܪܘܬܟܝ، ܡܘܕܝ ܡܨܬ ܗܟܝܬ ܓܘ ܡܬܐ ܡܢ ܩܕܡ ܦܠܫܐ؟ ܗܝ ܥܕܢܐ ܚܝܘܬܐ ܨܦܝܝ ܗܘܐ ܓܘ ܡܬܐ؟ ܐܢܬ ܨܦܝܝ ܗܘܐ، ܪܒܐ ܓܙ ܒܚܝܐ ܗܘܐ ܥܠܡܐ، ܟܠ ܡܢܕܝ ܐܝܬ ܗܘܐ ܬܦܝܚܐ. ܗܐ. ܓܙ ܒܚܝܐ ܗܘܐ ܥܠܡܐ. ܚܪܬܐ ܐܪܬܢ ܩܕ ܦܠܫܐ ܗܘܐ ܠܗ، ܟܠ ܚܫܠܗܘܢ. ܐܘܪ̈ܙܐ ܟܠ ܠܘܒܠܐ ܠܗܘܢ ܐܘܪ̈ܙܐ ܦܠܫܐ. ܠܘܒܠܐ ܠܗܘܢ، ܟܦ ܢܦܠ ܠܗ ܓܘ ܡܬܐ. ܒܪ ܠܐ ܝܗܒܠ ܠܗܘܢ ܓܘ ܡܬܐ ܗܝܟ ܡܢܕܝ ܩܕ ܙܠܐ. ܒܕܐܟܝ ܒܚܝܐ ܝܬܘܢ ܗܘܐ، ܡܘܕܝ ܝܬܘܢ ܗܘܐ ܥܒܕܐ؟ ܗܝܟ ܡܢܕܝ، ܥܠܡܐ ܟܘܢܬܐ ܐܝܬ ܗܘܐ ܠܗ، ܒܝܬܘܬ̈ܐ ܟܠ ܬܠܝܚܐ ܠܗ، ܩܝܣܝܐ ܠܗ، ܚܨܐ ܒܛܢܐ ܒܝܬ ܐܒܘܝܢܐ ܙܒܘܢܐ ܗܘܐ ܒܓܝܙܪ. ܡܢ ܕܡܝܬ ܠܗ ܛܡܪܢܐ ܠܝܬ ܗܘܐ ܠܗ ܒܫ ܗܘܐ ܒܝܬܗ ܒܬܠܚ ܗܘܐ ܒܪܫܗ ܘܦܝܫ ܗܘܐ ܬܡܐ. ܒܚܪܬܐ ܦܠܫܐ ܦܪܩ ܠܗ، ܚܝܘܬܐ ܚܠܦ ܠܗ ܓܘ ܡܬܐ، ܕܐܟܝ ܗܘܐ ܠܗ؟ ܚܪܬܐ ܦܠܫܐ ܗܝ ܥܕܢܐ ܦܪܩ ܠܗ، ܐܪܬܢ ܒܝܬ ܛܠܘܢ ܗܘܐ ܠܗ ܟܠ ܡܢܕܝ. ܚܪܬܐ ܗܝ ܛܠܘܢ ܕܐ ܬܘܪܓܐ ܠܗܘܢ، ܗܘܐ ܠܗ ܗܪ ܗܕܟܐ ܐܪܙܐ ܕܠܚܡܐ ܒܝܗ ܬܝܪܐ ܕܒܩܛܠܐ ܥܝܕܠܐ. ܡܢ ܚܝܠܢܐ ܒܫܩܠܐ، ܡܢ ܚܝܠܢܐ ܠܝܬ ܗܘܐ ܠܗ، ܠܐ ܚܝܠܐ ܠܝܬ ܗܘܐ ܠܗ، ܦܝܫ ܗܘܐ ܓܒܝܢܐ. ܐܚܪܢܐ ܗܠ ܙܘܕܬܐ ܫܘܠܐ ܦܠܛ ܠܗ، ܥܠܡܐ ܫܘܪܐ ܠܗ ܦܘܠܚܢܐ، ܫܘܪܐ ܠܗ ܒܚܝܐ. ܚܠܬܘ، ܒܐܢܝ ܐܚܘܢܘ̈ܬܟܝ ܩܕ ܡܢ ܦܠܫܐ ܠܐ ܕܥܪܗܘܢ، ܒܝܕܥܝܐ ܝܬܘܢ ܐܝܟܐ ܡܘܢܝܚܐ ܝܢܐ، ܐܝܟܐ ܝܠܗ ܒܝܬ ܩܒܘܪܐ؟ ܓܘ ܪܣܬܘܦ، ܓܘ ܐܚܘܢܝ ܝܠܗ، ܘܙܥܘܪܐ ܕܐ ܓܘ ܟܪܟܐ. ܐܘܟܪܝܢܐ. ܚܪܬܐ ܡܢ ܒܬܪ ܦܠܫܐ ܐܬܐ ܠܟܝ، ܗܘܐ ܠܟܝ ܓܘܪܬܐ ܒܪܬܐ. ܐܝ. ܐܡ ܥܕܢܐ ܓܒܝܪܐ، ܚܕܟܡܐ ܒܣ ܕܐܗܐ. ܫܢܬܐ 44 ܗܘܐ ܠܗܘܢ ܓܒܝܪ̈ܐ. ܩܡܝܐ ܐܬܝܚ ܗܢܐ. ܫܢܬܐ ܡܠܝܐ ܬܢܚ ܠܗ، ܬܝܡܐ ܐܬܐ ܠܟܝ ܡܕܝܢܬܐ. ܓܘ ܡܕܝܢܬܐ ܕܝܪܝܒܢ. ܐܝ، ܐܬܐ ܠܢ ܓܘ ܡܕܝܢܬܐ. ܓܘ ܡܕܝܢܬܐ ܦܝܫܐ. ܓܘ ܡܕܝܢܬܐ ܐܝܬ ܗܘܐ ܠܘܟܘܢ ܦܘܠܚܢܐ، ܗܐ؟ ܐܢܐ ܠܐ ܝܘܢ ܦܘܠܚܢܐ، ܐܘ ܦܘܠܚܢܐ ܡܠܝܐ ܒܬ ܥܒܕ ܠܗ. ܗܕܟܐ ܒܟܪܝ ܦܝܫܠܢ ܗܠ ܒܝܬܐ ܙܒܢܢ. ܘܗܕܟܐ ܕܐ ܓܘ ܝܪܝܒܢ ܒܚܝܐ. ܒܝܬܐ ܙܒܢܢ ܓܘ ܩܝܪܢ، ܚܪܬܐ ܐܬܐ ܠܢ ܠܝܒܐ ܐܚܪܢܐ، ܡܢ ܬܡܐ ܕܐ ܫܘܠܬܐ ܟܘܬܝܪܐ. ܚܠܬܘ، ܒܐܡܪܚ ܛܠܝܒܟܝ ܗܘܐ ܠܗ ܓܘ ܦܠܫܐ، ܚܕܟܡܐ ܗܘܩܝ ܠܟܝ، ܚܕܟܡܐ ܐܡܪܚ ܟܪܝܬܐ ܒܙܘ، ܫܡܗ ܬܢܝ ܠܗ، ܡܢܝ ܗܘܐ ܠܗ ܘܐܡ ܥܕܢܐ ܗܘܐ ܠܗ ܓܘ ܦܠܫܐ؟ ܐܚܪܢܐ ܫܢܬܐ 41 ܚܝܫ ܠܦܠܫܐ، ܫܢܬܐ 44 ܐܬܐ ܠܗ. ܫܡܗ ܡܘܕܝ ܝܠܗ؟ ܡܘܫܠܘ ܩܘܣܝܐ. ܗܐ. ܫܢܬܐ ܟܡܐ ܒܪܝܐ ܝܠܗ؟ ܫܢܬܐ 13. ܒܣ ܦܠܫܐ ܚܕܟܡܐ ܟܡܐ ܡܨܬ ܗܩܝܬ ܐܝܟܐ ܗܘܐ ܠܗ، ܡܢ ܡܢ ܗܘܐ ܠܗ، ܡܢ ܡܬܐ ܒܠܟܐ ܕܡܢܗ ܚܒܪ̈ܘܝܐ ܗܘܐ ܝܢܐ؟ ܕܘܝܕ ܣܪܚܘܫܘ ܗܘܐ ܠܗ ܡܢܗ، ܫܚܘ ܗܘܐ ܠܗ ܡܢܗ، ܐܚܘܢܝ ܗܘܐ ܠܗ ܡܢܗ. ܗܐ. ܐܘ ܦܘܠܘܣ ܒܘܪܬܝܫܐ ܚܕ ܡܟܝܟܘܢ ܕܒܘ ܗܢܐ. ܪܒܐ ܓܢܐ ܗܘܐ ܝܢܐ ܡܢܗ، ܐܚܪܢܐ ܓܘ ܗܢܐ ܪܣܬܘ ܩܕ ܕܘܪܒܢ ܠܗܘܢ ܐܬܐ ܠܗ ܐܢܝ ܦܝܫ ܝܢܐ ܬܡܐ. ܗܐ، ܗܐ. ܗܐ. ܪܒܐ ܓܢܐ ܗܘܐ ܝܢܐ ܡܢܗ، ܬܡܐ ܘܣܩܘ ܗܘܐ ܠܗ ܡܢܗ. ܒܘܬ ܫܚܘ، ܟܡܐ ܡܨܝܬܘܢ ܚܕ ܡܢܕܝ ܬܢܝܬܘܢ؟ ܐܢܐ ܠܐܟܐ ܒܥܝܢ ܡܕܟܪܢ ܩܐ ܟܠ ܫܡܥܢ̈ܢ، ܫܚܘ ܝܠܗ Hero of Soviet Union، ܝܠܗ ܚܕ ܡܢ ܐܬܘܪ̈ܝܐ، ܩܕ ܩܘܒܠܐ ܝܠܗ ܫܚܘܐ ܕܗܒܐ. ܐܝ، ܫܚܘ ܓܘ ܪܣܬܘ، ܗܢܐ، герой ܗܘܐ ܠܗ. ܓܘ ܪܣܬܘ. ܗܝ ܥܕܢܐ ܛܠܝܒܐ ܚܕܪܗ ܘܫܚܘ ܦܝܫ ܗܘܐ ܗܠ ܦܪܩܬܐ ܓܘ ܫܚܘ ܦܠܫܐ، ܗܠ ܦܪܩܬܐ، ܦܠܫܐ ܦܪܩ ܠܗ، ܐܬܐ ܠܝ ܒܙܘܪܢܐ ܕܘܠܐ ܡܢ ܡܬܐ. ܐܚܪܢܐ ܓܘܒܬܐ ܠܒܫܐ ܩܡ ܚܕ ܡܢܕܝ ܠܝܬ ܒܨܪ ܠܗ ܩܢܝܢܐ ܦܪܡ ܠܗܘܢ ܡܫܝܢܐ ܡܠܝܢ грузовой ܗܕܟܐ ܚܘ ܪܒܝ ܒܝܕܥܚ ܕܘܙ ܩܢܛܪ ܫܚܘ ܐܝܕܢ ܐܬܐ ܠܝ ܓܘ ܡܕܝܢܬܐ. ܫܚܘ ܐܚܢܢ ܟܠ ܟܐ ܬܢܚ ܚܠܘ. ܐܝ، ܚܠܘ. ܚܠܘ ܝܘܢ ܗܘܝ، ܚܠܘ ܕܦܦܝ ܗܘܐ ܫܚܘ، ܟܠܢ ܩܬܗ ܐܡܝܪܚ ܗܡܫܐ ܚܠܘ. ܐܢܐ ܒܪ ܚܠܘ ܟܐ ܐܬܝܢ، ܗܐ، ܫܚܘ، ܗܐ. ܫܚܘ ܠܐ ܝܗܘܐ ܕܘܪܒܢܐ ܓܘ ܦܠܫܐ. ܠܐ. ܣܚ ܣܠܡܬ ܕܪܒܐ ܒܝܬܐ. ܣܠܡܬ. ܗܐ. ܐܢܐ ܒܬ ܚܪܢ ܚܝܐ ܒܪܬܘ ܓܘܪܬܐ ܗܘܐ ܣܘܝܕ ܗܘܐ، ܗܐ. ܐܚܪܢ ܠܝܬ ܗܘܐ. ܚܪܬܐ ܐܬܐ ܠܢ ܒܢܬܘ. ܐܢܐ ܙܥܘܪܬܐ ܝܘܢ ܗܘܐ ܥܡ ܕܐܢܝ ܚܠܘ ܫܚܘ ܒܐܬܝܐ ܗܘܐ ܒܝܬܢܝ، ܗܩܘܝ ܗܘܐ ܪܒܐ ܡܢܕܝ ܗܩܘܝ ܗܘܐ. ܐܚܢܢ ܕܟܕ ܙܥܘܪ̈ܐ ܝܘܚ ܗܘܐ، ܐܚܪܢܐ ܦܠܓܐ ܒܬ ܚܪܚ، ܦܠܓܐ ܠܐ ܝܘܚ ܒܬ ܚܪܚ. ܒܘܬ ܫܚܘ ܣܪܚܘܫܐ ܐܚܢܢ ܒܘܫ ܙܘܕܐ ܦܩܚ ܡܢܕܝ، ܘܫܟܠܘ ܡܬܚܘܢ ܩܕ ܐܢܫ̈ܐ ܚܙܝ ܠܗܘܢ ܘܟܠ ܬܫܥܝܬܐ ܕܗܘ ܦܩܚ. ܐܕܝܐ ܕܪܚ ܥܠ ܡܬܐ ܕܐܪܙܢ. ܗܩܝ ܓܝܠܘܝܬܟܝ ܓܘ ܡܬܐ، ܙܡܝܪܬܘܢ، ܫܒܝܪܬܘܢ، ܕܐܟܝ ܥܒܪܬ ܠܗ ܓܝܠܘܝܬܟܝ، ܗܘܝܬܐ ܕܓܝܠ، ܫܦܝܪܬܐ ܒܪܬܐ. ܒܢܐ ܓܘ ܟܘܠܚܘܙ ܦܠܝܚܚ. ܓܝܠܐ ܟܐ ܚܙܕܚ ܗܘܐ، ܚܛܐ ܟܐ ܚܙܕܚ ܗܘܐ، ܗܠ ܬܝܪܝ ܬܘܬܘܢ ܓܒܚ ܗܘܐ. ܬܡܐ ܚܝܪ، ܒܢܓܢ، ܐܚܪܢܐ ܟܪܬܘܦܐ، ܟܠܠܐ، ܣܠܩܐ، ܗܠ ܣܬܘܐ ܬܠܓܬܝ ܗܘܐ. ܗܕܟܐ ܟܐ ܐܬܚ ܗܘܐ ܣܬܘܐ ܟܐ ܐܬܚ ܗܘܐ ܒܝܬܐ، ܒܝܣܢ ܫܪܚ ܗܘܐ ܐܚܪܢܐ ܦܘܠܚܢܐ ܓܘ ܟܘܠܚܘܙ. ܕܐܟܝ ܡܘܪܘܬܘܢ ܥܕܢܘܟܘܢ ܫܒܘܩ ܡܢ ܦܘܠܚܢܐ؟ ܓܘ ܡܬܐ ܒܝܪܐ ܫܠ ܒܝܪܐ ܓܡܥܝ ܗܘܐ ܙܘܪܢܐ ܕܘܠܐ ܡܚܝ ܗܘܐ ܟܣ ܡܪܬܝ ܡܪܝܡ. ܟܣ ܥܘܡܪܐ ܕܡܪܬܝ ܡܪܝܡ. ܗܕܟܐ ܗܢܐ، ܝܟܐ ܗܢܐ ܦܠܛ ܟܫ ܡܚܝ ܗܘܐ ܓܘ ܕܡܪܬܝ ܡܪܝܡ ܬܡܐ ܟܠ ܙܡܪܝ ܗܘܐ، ܕܗܪܝ ܗܘܐ، ܪܩܕܝ ܗܘܐ، ܐܬܝ ܗܘܐ. ܩܕ ܦܠܫܐ ܦܝܠ، ܐܚܪܢܐ ܠܐ ܚܫ. ܐܚܪܢܐ ܗܐ. ܨܦܝܝ. ܚܠܬܘ، ܗܩܝ ܓܘ ܒܝܬ ܦܝ ܐܝܬ ܗܘܐ ܠܘܟܘܢ ܬܢܘܪܐ؟ ܐܝܬ ܗܘܐ ܠܢ ܬܢܘܪܐ، ܠܒܫܐ ܟܐ ܦܝܚ ܗܘܐ. ܟܕ، ܗܩܝ ܟܕ ܥܒܕܬܘܢ ܗܘܐ. ܟܕ ܬܢܘܪܐ ܝܟܐ ܕܚܕ ܒܠܝܫ ܗܘܐ ܒܝ، ܡܣܬܐ ܒܠܝܫ ܗܘܐ ܝܟܐ ܠܓܢ. ܒܕܪܝ ܗܘܐ ܟܕ ܦܝܝ ܗܘܐ ܗܕܟܐ ܚܡܢܝܬܐ ܒܠܩܛܐ ܗܘܐ. ܐܚܪܢܐ ܦܝܝ ܡܝ ܕܦܝܝ ܗܘܐ. ܬܠܬܝ ܐܪܒܥܝ ܕܢ ܟܕ. ܟܠ ܝܘܡ ܕܦܝܝ ܗܘܐ، ܟܠ ܕܐܝܬ ܗܘܐ ܠܢ، ܓܙ ܕܒܚܝ ܗܘܐ، ܒܘܫܠܐ ܕܒܫܠ ܗܘܐ، ܕܘܠܡܐ ܕܒܫܠ ܗܘܐ. ܓܘ ܒܘܫܠܐ ܡܘ ܟܐ ܕܪܝܬܘܢ ܗܘܐ، ܚܕ ܐܝܐ ܕܗܩܝ ܠܗ. ܣܠܩܐ ܟܐ ܕܪܚ ܗܘܐ، ܒܝܒܪ ܟܐ ܕܪܚ ܗܘܐ. ܒܝܒܪ ܨܪܦܬܐ. ܒܝܒܪ ܨܪܦܬܐ ܡܓܢܝܪܐ ܚܕ ܠܐ ܐܟܠܚ ܠܗ. ܒܝ ܟܠ ܝܪܩܐ. ܝܪܩܐ ܫܘܠ ܟܠ. ܪܒܐ ܨܦܝܝ، ܐܡܝܪܘܟܘܢ ܩܕ ܫܢܬܐ ܕ44 ܓܒܝܪܘܟܘܢ، ܚܫܠܘܟܘܢ ܡܕܝܢܬܐ ܕܝܪܝܘܢ، ܬܡܐ ܒܚܝܐ ܝܬܘܢ ܗܘܐ. ܟܡܐ ܝܣܘܪ ܗܘܝܘܟܘܢ ܗܘܐ؟ ܟܡܐ؟ ܫܒܥܐ. ܫܒܥܐ ܝܣܘܪ، ܒܢܬ̈ܐ، ܒܢܘܢ̈ܐ؟ ܬܪܝ ܒܢܘܢ̈ܐ، ܚܡܫܐ ܒܢܬ̈ܐ. ܝܐ ܢܘܓ̈ܐ، ܢܬܝܓ̈ܐ؟ 12 ܢܘܓ̈ܐ، ܬܠܬܝ ܢܬܝܓ̈ܐ، ܢܕܝܕܐ ܚܫܒܢܢ ܘ54 ܝܢܐ. ܢܬܝܓ̈ܐ ܘܢܕܝܕܐ ܡܘܝܕܠ. ܗܐ. ܪܒܐ ܨܦܝܝ، ܠܐ ܢܛܪܘܢ. ܗܘܝܬ ܒܣܝܡܬܐ، ܬܒܪܝܫ ܡܡܟ. ܗܘܝܬ ܒܣܝܡܬܐ. ܚܠܬܘ، ܫܡܢ̈ܐ ܟܠܗ ܒܬ ܚܪܝܬܘܢ؟ ܐܚܪܢܐ ܐܢ ܩܘܪܒܢܐ ܒܬ ܚܪܝܢ، ܐܢ ܕܪܚܩܐ ܒܬ ܚܪܝܢ. ܨܦܝܝ. ܓܘܪܐ ܢܘܓܚ ܝܐ ܢܬܝܓܬܚ ܟܡܐ ܫܢ̈ܐ ܝܢܐ؟ ܣܝܘܦܐ، ܠܝܢܐ، ܣܠܒ. ܗܐ، ܐܢܝ ܓܘܪ̈ܐ ܐܢܝ ܝܢܐ. ܢܘܓܝ ܒܪܝܘܪܐ ܠܘܠܐ. ܗܐ، ܗܐ، ܗܐ. ܪܒܐ ܨܦܝܝ. ܐܠܗܐ ܢܛܪܘܢ ܟܠܗ، ܐܠܗܐ ܚܡܝ ܠܗܘܢ ܙܝܕܝ. ܒܪܬ ܕܝܚ ܕܗܕܐ ܝܠܗ ܢܘܓܝ ܢܬܝܓܐ. ܗܘܝܬܘܢ ܒܣܝܡ̈ܐ. ܚܠܬܘ، ܚܕܟܐ ܗܩܝ ܡܘܢ ܚܪܬܐ ܓܘ ܝܪܝܘܢ ܒܚܝܐ ܝܬܘܢ ܗܘܐ، ܕܐܟܝ ܗܘܐ ܚܝܘܟܘܢ، ܐܡܕܢ ܝܣܘܪ ܗܘܐ ܠܗܘܢ، ܦܠܫܐ ܦܪܝܩ ܗܘܐ، ܚܝ̈ܐ ܪܗܬ ܗܘܐ، ܕܐܟܝ ܒܚܝܐ ܝܬܘܢ ܗܘܐ؟ ܦܠܚܢ ܗܘܐ ܓܙ ܕܒܚܝܐ ܗܘܐ. ܦܠܚ ܠܗ ܒܝܬܐ ܙܒܢܢ. ܗܝ ܥܕܢܐ ܚܝ̈ܐ ܨܦܝܝ ܗܘܐ؟ ܟܡ ܓܢܣܝ ܗܘܐ، ܓܙ ܕܚܝܚ. ܝܣܘܪ ܟܠܗ ܒܩܪܝܐ ܗܘܐ؟ ܟܠܗ ܒܪܫ ܗܘܐ ܠܫܟܘܠ، ܟܠܗ ܒܩܪܝܐ ܗܘܐ، ܦܠܚܢ ܗܘܐ، ܓܢܣܝ ܗܘܐ. ܪܒܐ ܨܦܝܝ. ܚܠܬܘ، ܒܘܬ ܡܬܐ ܡܘ ܟܐ ܡܨܝܬܘܢ ܗܩܝܬܘܢ، ܐܡܕܢ ܫܪܘܝ ܗܘܐ، ܡܘ ܓܪܐ ܡܥܒܘܪܝܬܘܢ ܗܘܐ ܐܢܝ ܝܘܡܢ̈ܐ؟ ܝܘܡܢ̈ܐ ܕܝܗ. ܐܝ. ܝܘܡܐ ܫܪܐ ܟܠ ܢܦܪ ܬܙܐ ܓܘܠܐ ܫܩܠܚ ܗܘܐ ܠܗ، ܢܘܫܝ ܗܘܐ ܬܗܪ ܬܡܙ، ܠܐܟܐ ܡܘܫܐ ܫܪ، ܐܚܢܢ ܐܘܕܝ ܟܐ ܦܠܛܚ ܗܘܐ، ܟܐ ܐܙܚ ܗܘܐ، ܗܠ ܡܘܫܐ ܟܐ ܗܘܐ ܒܙܘܪܢܐ ܕܐܘܠܐ ܒܪܩܕܐ ܒܪܐ ܒܪܢ ܗܘܐ، ܕܘܟܪܢܐ ܫܩܠܝ ܗܘܐ ܓܕܝ. ܚܕܟܐ ܦܝܫܐ ܗܘܐ ܦܝܚܐ ܗܘܐ، ܒܝܪܐ ܟܐ ܗܘܐ ܐܚܪܢܐ ܡܪܩܘܕܝ ܗܠ ܕܘܝܡܐ ܐܚܪܢܐ، ܗܠ 29. ܐܝܘܐ، ܫܗܪܐ ܕܡܪܬܝ ܡܪܝܡ. ܐܝ، خلاص. ܐܢܝ ܐܚܪ̈ܢܐ ܝܘܡܢ̈ܐ، ܫܗܪܐ ܕܡܪܝܣ، ܐܢܝ ܫܗܪܐ ܕܡܪܝܣ ܓܘ ܡܕܝܢܐ ܠܐ ܝܠܗ ܗܘܝܐ، ܓܘ ܕܘܓܘܢ ܗܘܝܐ ܝܠܗ. ܚܕܟܐ ܚܝܫܐ، ܠܐ ܚܝܫܐ. ܠܐ ܝܬܘܢ ܚܝܫܐ. ܓܘ ܕܘܓܘܢ ܗܘܝܐ ܝܠܗ ܡܪܝܣ. ܡܘܕܝ ܒܫܠܝܬܘܢ ܗܘܐ ܐܢܝ ܝܘܡܢ̈ܐ؟ ܐܚܢܢ ܝܘܡ ܡܪܝܣ ܟܠ ܗܠܐ ܟܐ ܥܒܕܝ، ܡܪܬܘܚܐ ܟܐ ܥܒܕܝ. ܡܪܬܘܚܐ، ܗܐ. ܡܪܬܘܚܐ ܟܐ ܥܒܕܝ ܗܘܐ، ܠܐ ܫܓܪ. ܡܪܬܘܚܐ ܟܐ ܥܒܕܝ ܗܘܐ، ܥܘܡܪܐ ܟܠ ܚܕܒܫܒܐ ܙܐ ܡܪܬܝ ܡܪܝܡ ܟܐ ܗܘܝܐ ܗܘܐ ܦܬܝܚܬܐ، ܟܠ ܚܕܒܫܒܐ ܦܘܢܕܐ ܥܠܡܐ ܒܝܕܗ، ܓܘ ܡܪܬܝ ܡܪܝܡ ܦܘܢܕܐ ܬܦܘ، ܟܠ ܚܕܒܫܒܐ، ܟܠ ܚܕܒܫܒܐ. ܐܡ ܥܕܢܐ ܒܐܬܝܐ ܝܬܘܢ ܗܘܐ ܓܘ ܡܬܐ، ܕܐܟܝ ܗܘܐ ܥܒܪܐ ܝܘܡܢܘܟܘܢ ܓܘ ܡܬܐ؟ ܪܒܐ ܓܢܣ، ܪܒܐ ܓܢܣ، ܗܠ ܦܝܫܐ ܗܘܐ ܬܪܝ ܬܠܬܐ ܝܘܡܢ̈ܐ ܒܐܟܠܐ ܒܫܬܝܐ ܗܘܐ، ܟܠ ܓܢܣ ܗܘܐ، ܣܕܟܢ ܕܡܠܝܚ ܗܘܐ ܚܒܘܫ̈ܐ ܟܡܬܪ̈ܐ، ܗܠ ܬܒܪܙ. ܓܢܣ. ܟܠ ܚܙܡܢ̈ܐ ܐܪܚܐ ܠܐ ܒܘܠܢ. ܓܢܣ. ܚܙܡܢ̈ܐ ܪܒܐ. ܪܒܐ. ܐܚܪܢܐ ܓܘ ܡܬܐ ܟܠ ܩܐ ܥܒܝܕܐ ܠܚܙܡܢ̈ܐ. ܪܒܐ. ܚܠܬܘ، ܝܠܘܟ، ܒܢܬܘܟ، ܠܐܟܐ ܩܘܪܒܐ ܒܚܝܐ ܝܢܐ ܟܣܠܟ، ܝܢ ܪܚܩܐ ܝܢܐ؟ ܐܪܒܥܐ ܠܐܟܐ ܝܢܐ. ܬܪܝ ܒܢܘܢ̈ܐ، ܬܪܝ ܒܢܬ̈ܐ. ܫܡܢ̈ܐ ܬܢܝ ܠܗܘܢ. ܝܘܪܐ، ܡܢܐ، ܓܠܝܐ، ܙܥܘܪܐ. ܐܢܝ ܐܚܪ̈ܢܐ ܐܝܟܐ ܝܢܐ؟ ܘܠܝܐ ܓܘ ܦܪܢܣܐ. ܐܢܝ ܓܘ ܡܘܣܟܘܐ. ܬܪܝ ܡܢ ܝܣܘܪ̈ܐ ܓܡܥ ܝܢܐ، ܗܝ؟ ܗܝ. ܚܕܟܐ ܗܩܝ ܒܙܐ. ܓܡܥ ܝܣܘܪ̈ܐ، ܫܝܬ ܦܠܫܐ، ܟܠܗ ܬܡܡ، ܟܦܝܢܐ. ܐܝ، ܚܘܡܝܬܢ ܒܢܘܫܝ، ܒܟܪܝ ܒܝܕ ܥܕܢܐ، ܒܝܕ ܟܦܢܘܬܐ، ܓܡܥ ܝܣܘܪ̈ܐ. ܓܡܥ ܝܣܘܪ̈ܐ. ܚܘܡܝܬܢ. ܚܠܬܘ، ܒܝܘܡܢ̈ܐ ܕܥܐܕܐ ܣܘܪܝܬܟ، ܡܘܕܝ ܬܚܪܬ، ܡܘܕܝ ܓܘܪܐ؟ ܒܬܚܪܢ ܝܘܡܐ ܕܥܐܕܐ، ܡܢܕܝ ܫܘܠ ܙܪܘܙ ܗܘܐ، ܓܪܘܝ ܐܚܢܢ ܐܣܛܘܠ ܡܬܚ ܗܘܐ، ܠܐ ܦܬܚܚ ܗܘܐ ܠܗ ܗܠ ܩܪܝܒܐ ܐܬܝ ܗܘܐ. ܩܪܝܒܐ ܒܬ ܐܬܝ ܗܘܐ، ܒܬ ܐܟܠ ܗܘܐ، ܒܬ ܫܬܝ ܗܘܐ، ܐܝܬܪ ܐܣܛܘܠ ܐܪܬܐ ܦܬܚܬ ܠܗ، ܟܠܗ ܟܬܘ ܩܕ ܡܬܣܬܘ، ܟܡܐ ܕܩܪܝܒܐ ܠܝܠܬܝܐ، ܐܚܢܢ ܗܕܟܐ ܐܝܩܪܐ ܟܡܐ ܐܬܝܬܘܢ ܗܘܐ ܩܐ ܩܪܝܒܐ. ܐܝ، ܕܗܒܐ ܫܩܠܚ ܗܘܐ. ܝܐ ܝܣܩܬܐ، ܝܐ ܩܡܫܝܐ، ܝܐ ܦܕܪܩܐ ܓܘܠ ܫܘܠ، ܟܠ ܫܩܠܚ ܗܘܐ، ܟܠ ܢܦܪ̈ܐ. ܐܘܢ ܕܝܕܢ ܟܐ ܐܬܝ ܗܘܐ ܩܪܝܫܝܬܐ. ܐܚܢܢ ܩܐ ܥܐܕܐ ܟܐ ܐܙܚ ܗܘܐ، ܐܘܢ ܩܪܝܫܝܬܐ. ܕܐܟܝ ܐܚܢܢ ܫܩܝܠܚ، ܐܘܢ ܐܠܗܐ ܒܘܫ ܙܘܕܐ ܟܡܐ ܝܗܒ. ܝܘܡܐ ܕܥܐܕܐ ܒܝܗ ܟܡܐ ܣܡܟܝܬܘܢ؟ ܝܘܡܐ ܕܥܐܕܐ ܚܕ ܒܕܪ، ܚܕ ܩܙܢܨܐ ܒܝܗ. ܬܠܬܐ ܐܪܒܥܐ ܓܘܪ̈ܐ ܡܣܡܩܝ ܗܘܐ ܠܗ. ܟܡܐ ܚܕ ܡܠܝ ܗܘܐ ܠܐܙܡ ܗܘܐ ܓܘ ܡܬܐ ܝܬܝ ܗܘܐ ܡܦܠܫܝ ܗܘܐ. ܝܐ ܡܩܪܡܝ ܗܘܐ، ܝܐ ܩܪܡܝ ܗܘܐ، ܕܐܬܝ ܗܘܐ. ܝܐ ܥܠܡܐ ܕܝܬܒ ܗܘܐ، ܕܐܟܠ ܗܘܐ، ܫܬܝ ܗܘܐ، ܫܩܠ ܙܘܪܢܐ ܕܗܘܐ ܠܗ ܡܚܝܢܐ ܐܪܬܢ ܒܬ ܦܝܢܐ. ܒܬ ܦܝܢܐ ܓܘ ܡܬܐ ܝܠ ܣܘܠܝܢܐ، ܕܚܕ ܒܓܡܥܝܢܐ، ܠܐ ܒܚܡܢܐ ܒܬ ܦܝܢܐ ܓܘ ܕܪܐ، ܕܚܙܐ ܡܢ ܩܕ ܐܚܪܢܐ ܡܐܟܠܢܐ. ܠܒܫܐ ܓܢܣ ܦܝܠܐ، ܝܘܡ ܕܥܐܕܐ. ܦܠܐ ܒܫܘܠ ܗܘܐ، ܕܘܠܡ ܒܫܘܠ ܗܘܐ، ܡܫܡܫ ܡܘܒܪܙ ܒܫܘܠ ܗܘܐ، ܗܕܟ. ܕܘܠܡܐ ܕܛܪܦܐ. ܕܘܠܡܐ ܕܛܪܦܐ، ܟܒܬܐ، ܦܠܐ، ܪܓܬܐ. ܪܓܬܐ ܓܢܘܟܘܢ ܟܐ ܥܒܕܝܬܘܢ؟ ܓܢܘ. ܐܬܢ ܕܒܬ؟ ܠܐ، ܐܢܐ ܠܐ، ܠܐ. ܐܝܡܝ ܕܐܢܝ ܟܐ ܥܒܕܝ ܗܘܐ، ܣܡܐ ܫܕܪܝ ܗܘܐ. ܒܐܡ ܥܕܢܐ ܗܠܒܐ ܟܐ ܒܫܠܝ ܗܘܐ، ܐܢܐ ܒܬܚܪܢ ܙܥܘܪܬܢ ܗܘܐ. ܡܪܬܘܚܐ ܟܐ ܒܫܠܝ ܗܘܐ. ܙܡܝ ܗܘܐ، ܕܦܢ ܡܪܬܝ ܡܪܝܡ ܟܐ ܐܙܠܝ ܗܘܐ، ܩܙܢܨܐ ܡܬܝ ܗܘܐ، ܡܪܬܘܚܐ ܒܫܠܝ ܗܘܐ. ܬܡܐ ܠܒܫܐ ܟܐ ܦܝܝ ܗܘܐ، ܬܐ ܟܐ ܦܠܝ ܗܘܐ، ܟܐ ܐܟܠܝ ܗܘܐ، ܫܬܝ ܗܘܐ، ܬܡܐ ܕܪܩܕܝ ܗܘܐ، ܙܡܪܝ ܗܘܐ، ܐܬܝ ܗܘܐ. ܐܢܐ ܐܡ ܥܕܢܐ ܙܥܘܪܬܢ ܗܘܐ ܢܢܝ ܟܐ ܒܫܠܐ ܗܘܐ ܗܠܒܐ ܚܠܝܐ. ܐܝ، ܐܘ ܗܠܒܐ. ܘܠܩܛܚ ܗܘܐ ܠܗ ܫܦܝܪܐ. ܐܝܢܐ ܩܐ ܕܥܐܕܐ، ܩܕ ܟܐ ܥܒܕܝ ܗܘܐ، ܡܪܬܘܚܐ ܟܐ ܥܒܕܝ ܗܘܐ. ܡܪܬܘܚܐ. ܡܪܬܘܚܐ ܟܐ ܥܒܕܝ ܗܘܐ ܠܗ ܚܠܝܐ ܠܐ ܝܕܥܝ ܗܘܐ. ܐܡ ܥܕܢܐ ܠܒܫܐ ܦܝܢܐ ܓܘ ܬܢܘܪܐ، ܝ ܡܚܕܢܝ. ܪܒܐ. ܐܢܬ ܡܢܝ ܦܝܬܬ؟ ܐܢܐ ܕܘܣ ܡܬܡܬܐ ܐܝܪܢ ܬܐ ܓܡܝ ܦܝܝ ܗܘܐ، ܐܢܐ ܡܝܟܐ ܦܝܢ ܗܘܐ. ܕܐܟܝ ܐܚܢܢ ܟܪܢܐ ܓܪܢ ܫܘ ܥܕܐ ܦܝܝ ܗܘܐ. ܐܚܢܢ ܐܬܝܠܢ ܚܕ ܓܘ ܡܕܝܢܬܐ، ܬܢܘܪܐ ܡܘܬܝܠܢ، ܐܢܐ ܓܢܝ ܦܝܝ ܗܘܐ. ܦܝܝܬ ܗܘܐ ܓܢܟܝ. ܒܘ ܠܐ ܒܫܬ ܩܕ ܒܢܦܠ. ܐܘܢ ܫܡܐ ܒܣܝܡܐ. ܒܝܕܐ ܓܘܒܬܐ ܛܘܡܪܬܐ. ܬܪܣܢ ܡܢܝ ܓܘܒܬܐ ܕܚܫ ܛܡܪܬܐ. ܘܬܐ ܕܚܫܚ ܠܗ ܩܐ ܠܐ ܒܫܐ ܗܘܝܐ ܠܗ ܡܢܝ ܦܠܛܝ ܗܘܝܐ ܦܬܐ ܗܘܝܐ ܩܢܬܐ. ܗܐ، ܗܐ. ܐܘ ܠܝܫܐ ܩܕ ܒܢܦܠ ܗܘܐ ܓܘ ܬܢܘܪܐ ܡܘ ܐܡܪ ܗܘܐ؟ ܟܘܡܒܐ. ܟܘܡܒܐ. ܚܪܬܐ ܓܘ ܡܫܚܐ ܦܘܫܪܐ ܗܝܟ، ܓܘ ܡܫܚܐ ܦܘܫܪܐ، ܓܪܕܐ ܗܝܟ ܡܚܝ ܒܬܢܘܪܐ. ܗܐ. ܝܡܝ ܣܬܢܐ ܩܐ ܬܢܚ ܝܡܝ ܕܝܐ. ܗܐ. ܟܠܬܐ. ܗܐ. ܗܕܐ ܫܘܫܝܬܐ، ܣܘܕܐ ܠܝܬ ܠܝ ܙܘܕ ܒܫܠܐ. ܡܝ ܚܕ ܦܟܐ ܚܒܝܨܐ ܒܬ ܚܘܫ ܐܢܐ ܦܪ ܐܟܠܐ، ܚܕ ܦܟܐ ܡܢܝ ܩܢ ܩܢ ܙܘܕ ܒܫܠܐ. ܗܐ، ܗܐ. ܝܡܝ ܕܝܐ ܕܐ ܟܬܝܐ ܗܘܐ، ܬܠܬܐ ܐܪܒܥܐ ܓܪܕܐ ܝܗܘܐ، ܡܫܚܐ ܕܪܝܐ ܗܘܐ ܡܬܒܐ ܗܘܐ ܠܬܢܘܪܐ. ܡܬܐ ܡܢ ܡܠܝܐ ܗܘܐ ܚܒܝܨܐ، ܒܐܟܠܐ، ܪܘܫܐ ܕܒܬܪ 2 ܣܥܬ 3 ܣܥܬ ܐܝܬܐ ܒܟܦܝ ܗܘܐ. ܚܪܬܐ ܙܘܕ ܒܫܠܝ ܗܘܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܠܐܟܐ ܒܥܝܚ ܛܥܢܚ ܡܢܬܐ ܡܢ ܡܝܩܪܬܐ، ܡܢ ܚܠܬܘ، ܡܢ ܢܢܐ ܣܘܣܢ ܒܪ. ܗܘܝܬܘܢ ܒܣܝܡ̈ܐ. ܪܒܐ ܚܕܝܠܢ ܒܝܕ ܐܗܐ ܬܦܩܬܐ ܡܢܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܠܗܐ ܢܛܪܘܢ ܝܠܚ، ܢܘܓܚ، ܢܬܝܓܚ، ܢܕܝܕܚ، ܟܠ ܬܘܢܝܐ ܠܟ. ܐܠܗܐ ܡܙܝܕ ܠܗܘܢ. ܒܥܝܚ ܛܥܢܚ ܡܢܬܐ ܡܢ ܕܐܗܐ ܢܘܓܚ ܩܕ ܐܕܝܐ ܝܬܝܒ ܠܗ، ܗܝܘܪ ܠܗ ܩܬܢ، ܒܫܩܠ ܠܗ ܦܝܠܡ. ܣܠܘܝܟ ܗܘܝܬ ܒܣܝܡܐ. ܐܢܬ ܘܙܘܠܐ ܗܘܝܬ ܦܠܚܐ ܗܝܪܢܐ ܠܐ ܗܘܝ ܗܘܐ ܠܢ. ܐܚܬܘܢ ܗܘܝܬܘܢ ܒܣܝܡ̈ܐ ܩܕ ܐܬܐ ܠܘܟܘܢ. ܐܝ، ܠܒ ܚܠܘ ܢܢܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܚܠܬܘ، ܡܘ ܟܡ ܣܥܬ ܬܢܝܬ، ܡܘ ܒܥܝܬ ܬܢܝܬ، ܓܘ ܠܒܟܝ ܡܘ ܝܬ ܬܢܝܬ ܩܐ ܕܐܢܝ ܟܠ ܐܬܘܪ̈ܝܐ، ܣܘܪ̈ܝܐ، ܓܘ ܕܘܢܝܐ ܕܝ ܒܚܙܝܐ ܝܘܚ ܠܗ، ܒܫܡܥܐ ܝܘܚ ܠܗ. ܗܘܝ ܒܣܝܡ̈ܐ ܟܠ، ܣܚ ܣܠܡܬ ܗܘܝ، ܘܡܪܝܫ ܒܒܝ، ܝܡܝ، ܝܣܘܪ̈ܝܐ، ܒܟܬܬ̈ܐ. ܡܢ ܢܦܪ̈ܐ ܪܚܩܐ ܠܐ ܗܘܝ، ܚܘܫ ܐܠܗܐ ܡܢܬܝ ܠܫܘܠܐ، ܦܠܚܝ ܪܗܬ، ܪܗܬ ܕܐܟܠܝ. ܗܘܝܬ ܒܣܝܡܬܐ، ܗܘܝܬ ܒܣܝܡܬܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܦܘܫܘܢ ܒܫܝܢܐ. ܐܕܝܐ ܕܘܢܐ ܒܫܘܠܐ ܩܐ ܕܝܢ ܚܕ ܟܘܦܐ، ܘܕܘܢܐ ܒܪܘܢܘ، ܒܪܬܘ ܕܚܠܬܘ ܣܘܣܢ ܒܪ ܠܐܟܐ ܝܬܝܒܐ. ܒܪܬ ܐܚܘܢܝ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܒܫܒܩܚ ܒܫܝܢܐ ܩܬܘܟܘܢ. ܗܘܝܬܘܢ ܒܣܝܡ̈ܐ. ܘܫܬܚ ܚܕ ܟܘܦܐ ܒܚܕ ܒܘܫ ܕܓܘܒܝܢܐ ܡܢ ܓܘ ܕܪܬܐ. ܗܘܝܬܘܢ ܒܣܝܡ̈ܐ. ܗܠ ܚܕ ܓܗܐ ܐܚܪܬܐ ܡܢܕܪܫ ܒܬ ܐܬܚ ܓܘ ܕܐܗܐ ܡܕܝܢܬܐ، ܡܢܕܪܫ ܒܬ ܬܦܩܚ ܡܢ ܐܢܫ̈ܐ، ܡܢ ܣܘܪ̈ܝܐ ܕܝܢ. ܒܣܝܡ̈ܐ، ܠܐ ܝܢܐ ܢܬܝܬܘܢ. ܐܢ ܥܕܢܐ ܕܐܬܝܬܘܢ ܠܚܢ ܒܝܬܚ. ܬܪܥܐ ܦܬܝܚܐ. ܬܪܥܐ ܦܬܝܚܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܦܘܫܘܢ ܒܫܝܢܐ. ܓܘܙܐ ܪܒܐ ܒܣܝܡܐ. ܒܣܝܡܐ. ܐܢܝ ܬܝܠ ܒܣܝܡܐ. ܠܐ، ܠܐ، ܬܘܝ. ܣܠܘܝܟ، ܚܕ ܚܕ ܦܠܚ ܠܘܟ ܬܐ ܬܢ ܕܐ ܟܘܦܐ ܫܬܝ، ܚܕ ܫܒܬܝ ܬܐ ܚܘܠ. ܐܕܝ ܒܐܬܝܐ.